ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। ମାଇ ଗୋ, ଏ ରାଧା ଗୋ ମୋର, ଏ ଧନ ଗୋ ମୋର, ଏ ମାଇ ଗୋ ମୋର, ଏ ସୁନା ଗୋ ମୋର, ମତେ କହିଦେବ, କହିଦେବ ଗୋ ମାଇ ପ୍ରଶ୍ନ ଉତ୍ତର। ମତେ କହିଦେବ, କହିଦେବ ଗୋ ମାଇ ପ୍ରଶ୍ନ ଉତ୍ତର। କେଉଁ ନାରୀ କେଉଁ ଗୁଣ ଗୋ, ସଂସାରେ ଦ୍ୱିଜ ସମାନ। ସଂସାରେ ଦ୍ୱିଜ ସମାନ ଗୋ, କେଉଁ ନାରୀ କେଉଁ ଗୁଣ? କହିଦେଲ ଗୋ ମାଇ, ଘରକେ ନେବ ମତେ ଏଥର। ଏ ଲବଙ୍ଗଲତା, ତତେ ଥିଲା ମି ଗୁପଚୁପ ସାଙ୍ଗେ କେତେ ଲୋ ଖଟା। ସତେ? ହଏ ଗୋ ଲବଙ୍ଗଲତା, ତତେ ଥିଲା ମି ଗୁପଚୁପ ସାଙ୍ଗେ କେତେ ଲୋ ଖଟା। ହଇ କି ବିନୋଦିନୀ? ହଇ କି ବିନୋଦ? ହଇ କି ବିନୋଦିନୀ? ହଁ। ତୁମେ ଜାଣିଛ ଧନ, ହଁ। ସଂସାରରେ କେତେ ପ୍ରକାର ନାରୀ ଅଛନ୍ ଗୋ ମାଇ? ନାରୀ କଥା ନାରୀକୁ ପଚାର। ସଂସାରେ କେତେ ପ୍ରକାର ନାରୀ ଅଛନ୍? ହଁ। କେନ୍ ନାରୀକେ ଦେଖିକରି ଜାନି ପାରମା ଯେ ଇଟା କେନ୍ ପ୍ରକାର ନାରୀ? ଆଉ କେନ୍ତା ନାରୀ ଗୁଟକେ ବିହା ବର୍ତ୍ତନ ହେଲେ ସୁନ୍ଦର ଭାବରେ ନିଜର ପରିବାରଟା ସୁନ୍ଦରମୟରେ ରହେସି, ଘରଟା କେଭେ ବି ନାଇଁ ବୁଡ଼େ, ସୁନ୍ଦର ଭାବରେ ଥିସି ଗୋ। କାଁ କରଲେ ଗୋ ତୁଇ? ହଁ। ଏହି ନାରୀ ଶିକ୍ଷା କଥା ଟିକେ କହ, ସଂସାରରେ କେତେ ପ୍ରକାର ନାରୀ ଅଛନ୍? ହଁ। ଆଉ କେଉଁ ନାରୀକୁ ବିହା ବର୍ତ୍ତନ ହେଲେ ସୁନ୍ଦରେ ଘର ସଂସାର କଟସି? ଆଉ କେତେ ପ୍ରକାର? ହଁ, ଭଲଟା ଗୁଟେ ଆଣମୁ ବଲସି। ତୁମକୁ କେନ୍ତାଟା ଦରକାର ଗୋ ପିଲା? କୁଚ କହ। କୁଚ କମ ବାଜୁ କଥା। ମାଇ ଗୋ। ହି ଶୁଣ ସୁଜନେ ଦେଇ ମନ। ଭିତର ନୁ ନାଇଁ ଗୋ ବାପା। ଟୁକିଲ ଲୋକ ଗୁଟେ ଅଛନ୍ ଭିତର। ନାଇଁ, ନାଇଁ, ବାହାରୁ ଏକା। ହେ ଶୁଣ ସୁଜନେ ଦେଇ ମନ ପୁରାଣ ହୋ, ବୋଲି କହୁଛି ମୁଇଁ ପୁରାଣର ବିଧାନ ହୋ। ଶୁଣ ସୁଜନେ ଦେଇ ମନ। ହଇ କି ବାପ ଧନ ମୋର କଲା କାହ୍ନୁ। ହଇ କି ରାଧା ମାଇ ଗୋ ରାଧା ମାଇ। ସଂସାରେ ନାରୀ ଜାତି କେତେ ପ୍ରକାର, ମନ ଧ୍ୟାନ ଦେଇକରି ଶୁଣୁ ତ। ହଁ, କେତେ ପ୍ରକାର ନାରୀ ଅଛନ୍ତି ଗୋ ଧନ? ଆଗ ହସ୍ତିନୀ ପଦ୍ମିନୀ ଶଙ୍ଖିନୀ ଯେ ଚିତ୍ରିଣୀ। ଆର୍ ଚାରି ଜାତି ରହିଛନ୍ତି ଶୁଣ ସୁଜାନେ। ଆର୍ ସେ ମଧ୍ୟରୁ ପଦ୍ମିନୀ ଶୁଣ ଶୁଣ ଦେଇ ମନ। ଆର୍ ସେ ମଧ୍ୟରୁ ମୁଇଁ ପଦ୍ମିନୀ ଶୁଣ ଶୁଣ ଦେଇ ମନ। ବାପ ଧନ ମୋର ଶୁଣ ଗୋ ନୀଳମଣି। କଲା କାହ୍ନୁ ବାପ ଶୁଣ ଗୋ। ସଂସାରେ ନାରୀ ଜାତି ହେଲେ ଚାରି ପ୍ରକାର। ଚାରି ପ୍ରକାର। ପଦ୍ମିନୀ, ହଁ। ଶଙ୍ଖିଣୀ, ଚିତ୍ରିଣୀ, ହସ୍ତିନୀ। ହସ୍ତିନୀ। ଆଉ ଏ ସୁରୁ ନାନୀ, ହଁ, ହଁ। ରାଧା ପଦ୍ମବନରୁ ଜନ୍ମ ହେଇଥିଲେ ବୋଲିକରି ରାଧାଙ୍କୁ ପଦ୍ମିନୀ ନାରୀ ବୋଲିକରି କୁହାଯାଏ। ଯେ ମାଇ ଗୋ, ପଦ୍ମିନୀ, ଶଙ୍ଖିଣୀ, ଚିତ୍ରିଣୀ, ହସ୍ତିନୀ ବଇଲାନି ହୁଏ। ହଁ। ତାଙ୍କର ତ କିଛି ଟିକେ ସ୍ୱରୂପ ଥିବ। ଓ, କେନ୍ତା କରି ଆମେ ଜାନି ପାରମା? ହଁ, ହଁ। ଆଗ ପଦ୍ମିନୀ ପଦ୍ମଗନ୍ଧା ସଖୀର ଚିତ୍ରିଣୀ। ଆର୍ ମଦଗନ ଦାସ ଶୁଣ ସୁଜ୍ଞାନୀ। ଆରେ ଏଥୁ ଅନ୍ତେ ଯାହା ହେଲା ଶୁଣ ଶୁଣ ଦେଇ ମନ। ପୁରାଣର କଥା ଏ ତ କର ହେ କର ଶ୍ରବଣ। ବୁଢ଼ା ହେବାଟା ମନ ସେ ତାର ମନ ଡହକ ବିକଳ ହେଇଯାଉଛି। ସୁଜନ ହୋ, ଶୁଣ ସୁଜନ ଦେଇ ମନ। ପୁରାଣ ହୋ, କହୁଛି ପୁରାଣର। ତମେ ବାହାରୁ ମାର, ପଏସା ଭିତରକେ ନି ଆସ, ବାହାରକୁ ମାର। ନାଇଁ, ନାଇଁ। ଦେବ ତ ଦିଅ, ଦିଅ ମତେ। ନାଇଁ ଗୋ, ତୁମେ କେତେବେଳେ କୁଚକି କୁଚକି ଦେବ? ମନା ନାଇଁ କର, ହଁ, ହସି ମଜାକ ଛନେ ବବା। ଏ ବାବୁ। ହଁ, ହଁ। ତ ପଦ୍ମିନୀ ପଦ୍ମଗନ୍ଧାଶ୍ଚ। ପଦ୍ମିନୀ ନାରୀକେ ଆମେ ସଭା ମଧ୍ୟରେ କେନ୍ତା ଜାଣମା? କେନ୍ତା ଜାଣମା? ପଦ୍ମିନୀ ନାରୀ ଦେହରୁ ପଦ୍ମ ଫୁଲ ପରି ବାସ୍ନା ଆସୁଥିବା। ହଁ, ହଁ। ପଦ୍ମ ଫୁଲ। ପଦ୍ମିନୀ ପଦ୍ମଗନ୍ଧାଶ୍ଚ କ୍ଷୀରଗନ୍ଧାଶ୍ଚ ଚିତ୍ରିଣୀ। ଚିତ୍ରିଣୀ। ଚିତ୍ରିଣୀ ନାରୀ ଦେହରୁ ସବୁବେଳେ କ୍ଷୀର କ୍ଷୀର ବାସ୍ନା ଆସୁଥିବା। ହଁ, ହଁ। ଅମୁଲ ଅମୁଲ ନେ ବାସେ। କ୍ଷୀର କ୍ଷୀର, ଗୁରସ ଗୁରସ। ହସ୍ତିନୀ ମଦଗନ୍ଧାଶ୍ଚ। ହଇ ଗୋ। ହସ୍ତିନୀ ନାରୀ ଦେହରୁ ମଦ ମଦ ବାସ୍ନା ଆସୁଥିବା। ଆସବା। ମଦ ମଦ ଗୋ। ଶଙ୍ଖିଣୀ ମୀନଗନ୍ଧାଶ୍ଚ। ଶଙ୍ଖିଣୀ ନାରୀ ଦେହରୁ ମୀନ ବଳନ୍ତେ ମାଛ। ଗୁଟେ ଗୁଟେ ନାରୀ ବିଷର ବିଷର ବାସ୍ନା ଆଏସନ୍। ହଁ, ହଁ। ହେଟାକେ ଜାଣିକରି ଜାନମା ଯେ କେନ୍ଟା ହସ୍ତିନୀ, ପଦ୍ମିନୀ, ଶଙ୍ଖିଣୀ ଏବଂ ଚିତ୍ରିଣୀ ନାରୀ ବୋଲିକରି ଆମେ ବୁଝି ପାରମା ଗୋ ପିଲା। ସତେ ଗୋ। ଓଏ ଗୋ, ଇ ଆମର ବାବୁ ଲୋକ, ଏଟା ବୁଢ଼ା ବାବୁ ସେ କରୁଛେ। ଇଟା ନାରୀ ଶିକ୍ଷା କଥା କହୁଛେ। ନାରୀ ଶିକ୍ଷା ଯେ, କେନ୍ ନାରୀ କେନ୍ତା ବାସୁଛେ ବୋଲି ଏଟା ଟୁକି ଲୋକ ଆମେ କେତେ ଏନ୍ତା ଶୁଙ୍ଘବୁ ବେଲେ ତତେ ମାରବେ। କେତେ ଶୁଙ୍ଘେ ଶୁଙ୍ଘେ, ଏଟା ଶୁଙ୍ଘେ ଶୁଙ୍ଘେ, କେନେ ଶୁଙ୍ଘେ ତୁମାର। ଆଚ୍ଛା, ତୁମେ କହବା ଲାଗି କାଣା ଚାହୁଁଛ କହ। କହିଦେବ। ପହିଲେ ଆମେ ଦୁରିଆନୁ କେନ୍ତା କରି ଜାନମା ଯେ କେନ୍ଟା ହସ୍ତିନୀ, ପଦ୍ମିନୀ, ଶଙ୍ଖିଣୀ, ଚିତ୍ରିଣୀ ବୋଲି? ଦୁରିଆନୁ କିଛି ସିଗ୍ନାଲ ଅଛେ କି? ଓ, ଆମେ ଦୂରରୁ କେନ୍ତା ଜାନମା? ହଏ, ହଏ। ଶୁଣବ ଲୋ ବନି। ଆଗୋ ପଦ୍ମିନୀ ପାଦ ସମସ୍ତ କେଶ ଚିତ୍ରିଣୀ। ଆର ହସ୍ତିନୀ ଉରୁ ସମାସ ଶୁଣ ସୁଜ୍ଞାନୀ। ଆର ଶଙ୍ଖିଣୀର ମୁଖ ସତେ ଦିଶୁଥାଏ ଶୋଭାବନ। ଆର ଶଙ୍ଖିଣୀର ମୁଖ ସତେ ଦିଶୁଥାଏ ଶୋଭାବନ। ସୁଜନ ହୋ, ଶୁଣ ସୁଜନ। ତୋରା କାନୁ ଶୁଣ, ଶୁଣ ଲୋ ମୋର ବାପ ଧନ। ପଦ୍ମିନୀ ପାଦ ସଭାଶ୍ଚ କେଶ ସଭାଶ୍ଚ ଚିତ୍ରିଣୀ। ଚିତ୍ରିଣୀ। ହସ୍ତିନୀ ଉରୁ ସଭାଶ୍ଚ ମୁଖ ସଭାଶ୍ଚ ଶଙ୍ଖିଣୀ। ଶଙ୍ଖିଣୀ। ଆମେ ଦୂରରୁ ନାରୀ ଜାତିକେ କେନ୍ତା କରି ଚିହ୍ନି ପାରମା ଯେ କେନ୍ଟା କେନ୍ ନାରୀ ବୋଲି? ପଦ୍ମିନୀ ନାରୀର ପାଦ ଦୁଇଟା ପଦ୍ମ ଫୁଲ ପରି ସୁନ୍ଦର। ଆହା। ପାଦର ନଖ ମାନେ ସମାନ ଭାବରେ ବସିଥିବା। ବସିଥିବା। ଆଙ୍ଗୁଠି ମାନେ ସମାନ ଭାବରେ ବସିଥିବା। ସେ ଲକ୍ଷଣକେ ଯଦି ଆମେ ଅନୁମାନ କର୍ମା ବୋଇଲେ ସେଟା ପଦ୍ମିନୀ ନାରୀ ବୋଲିକରି ତୁମେ ଜାଣି ପାରବ। ପଦ୍ମିନୀ ପାଦ ସଭାଶ୍ଚ କେଶ ସଭାଶ୍ଚ ଚିତ୍ରିଣୀ। ଚିତ୍ରିଣୀ। କେଶ ବୋଇଲେ ଟୁକେଲ ଲୋକର ବାଲଟା ଯଦି ଘନ କେଶ ପରି କଳା ହେଇଥିବା, କୁଞ୍ଚ କେଶୀ କୁଞ୍ଚକୁଞ୍ଚିଆ ହେଇଥିବା, ଚିତ୍ରିଣୀ ନାରୀ ବୋଲିକରି ତୁମେ ଜାଣ। ଓ କୁଚକୁମ୍ବା ଯୁକ୍ତା ହେଇଥିବା। ହଁ, ସେଟା ଚିତ୍ରିଣୀ ନାରୀ ବୋଲିକି ଜାଣବ। ଚିତ୍ରିଣୀ। ହସ୍ତିନୀ ଉରୁ ସଭାଶ୍ଚ। ଉରୁ ବୋଇଲେ ଆମର ଟୁକେଲ ଲୋକର ଜାନୁ ଜଙ୍ଘ। ଜାନୁ ଜଙ୍ଘ। ଜାନୁ ଜଙ୍ଘ ଯଦି ଉନ୍ନତ ଧରଣର ସୁନ୍ଦର ଦିଶୁଥିବା, ବୋଇଲେ ତମେ ହସ୍ତିନୀ ନାରୀ ବୋଲିକି ଜାଣିପାରବ। ହଁ, ହଁ। ଶଙ୍ଖିଣୀ ମୁଖ ସଭାଶ୍ଚ। ଶଙ୍ଖିଣୀ ନାରୀଟା ମୁଖମଣ୍ଡଳଟା ସବୁବେଲେ ହସ ହସ। ହସ ହସ। ମନ ଦୁଃଖରେ ଥିଲେ ବି ସେ ମନ ଦୁଃଖ ଥିଲା ପରି ନାଇଁ ଦିଶେ। ହସ ହସ। ସେ ମୁଖମଣ୍ଡଳ ଯଦି ଅତି ହସ ହସ ଦିଶବା, ବୋଇଲେ ତମେ ଶଙ୍ଖିଣୀ ନାରୀ ବୋଲିକରି ଜାଣିପାରବ। ହଁ, ହଁ। ଇଟା ହଉଛେ ଚାରି ନାରୀ ଜାତିର ଲକ୍ଷଣର କଥା। ଯେ କେନ୍ତା ଝିଅ ଗୁଟେ ବିହା ହେଲେ ବର୍ତ୍ତନ ହେଲେ ଭଲ ହେସି। ଚାର୍ ପ୍ରକାର ନାରୀ ଅଛନ୍ ବୋଲିକରି କହେଲ। ହେଲେ ଇ ଚାର୍ ପ୍ରକାର ନାରୀ ଭିତରୁ କେନ୍ତା ଗୁଟେ ବାହା ସାହା ହେଇକରି ଘରକେ ଆନଲେ ଘରଟା ସୁଖ ଶାନ୍ତିରେ କଟସି ଗୋ? କଟସି। ବୋଇଲେ କାଁ ଯେ ପଚରଉଛୁ କି? କାଁ ଯେ ପଚରଉଛ କୁହ। ଏନ୍ତା ଝିଅଟେ ଘଟେ ବିହା ଯଦି କରବ, ଘରକେ ଆନବ ବେଲେ ପରିବାର ଛିନ ଛତ୍ର, ବୁଆ ଅଲଗ, ମା ଅଲଗ। ତୁମ ଘରେ ଛିନ ଛତ୍ର ହେଇଛେ? ନାଇଁ ଗୋ, କଥାର କତଲି ବେଙ୍ଗର କତଲି ବେଲେ ମୁଇଁ ଦୁଇ ଆଖିନେ ଦେଖିଛେ ବୋଲି କହୁଛେ। ଏ, ମୁଇଁ କେ ତୋର କୁକମସି ନା ଯେ ତୋର ପାଞ୍ଚଟା ପିଲାକେ ରାନ୍ଧି ରାନ୍ଧି ଖୁଆମି। ଯୋ ଆମେ ଅଲଗେ ରାନ୍ଧି ଖାଇମୁ। ମୋରଟାକେ କାହିଁ ନଉଛ? ଏ, ଇଆଡ଼େ ଆସ। ବୋଇଲେ ଆମେ କାହାର କେନ୍ତା ଗୁଣ ଚଲନ? ହଁ, ହଁ। ନଷ୍ଟିଆ କୁଦନ୍ତି, ନଷ୍ଟିଆ କୁଦନ୍ତି ଯଦି ପିଙ୍ଗଳାକ୍ଷୀ, କପାଳ ଉଚ୍ଚା ଯଦି ଜାନୁ ଲଗ୍ନା। ଲଗ୍ନା। ଲୋମାଞ୍ଚ ଦେହେ ଯଦି ତାମ୍ର କେଶୀ, ତାଂସ ବିମାନ ନ ଚ ରାଜକନ୍ୟା। ନ ଚ ରାଜକନ୍ୟା। ହଁ, ହଁ। ମୋର କଥା ବୁଝି ପାରିଲେ ବାବୁ? ଏ ତମର ଆଚ ମାଚ କଥା ଆମେ ନାଇଁ ବୁଝି ପାରୁ। ଏଟା ଆଚ ମାଚ ନାଇଁ ସେ। କାଣା ସେ? ଏଟା ସଂସ୍କୃତ ଭାଷାରେ। ସଂସ୍କୃତ ଆମକେ ପଦ ଆକାରେ କହ। ପଦ ଆକାରେ। ନଷ୍ଟିଆ କୁଦନ୍ତି ବେଲେ ଟୁକେଲ ଲୋକର ଦାନ୍ତ ଯଦି ଭଟାକେ ବାହାରେ। ଦାଁତ୍ରିଟା। ଯଦି ପିଙ୍ଗଳାକ୍ଷୀ, ଆଖି ଯଦି ବଡ଼ ବଡ଼ ଥିବା। ହଁ, ହଁ। କପାଳ ଉଚ୍ଚା, ଯଦି ଟୁକେଲ ଲୋକ ଉଚ୍ଚ କପାଳି ହେଇଥିବା। ଉଚ୍ଚ କପାଳି। କପାଳ ଉଚ୍ଚା ଯଦି ଜାନୁ ଲଗ୍ନା। ଲଗ୍ନା। ଶୋଇଲା ସମୟରେ ଟୁକେଲ ଲୋକ ହେଇକରି ବସ୍ତ୍ରକେ ସଜେଇ କରି ଶୋଇ ନାଇଁ ପାରୁଥି। ଆହା, ଆହା। ଯଦି ଜାନୁ ଲଗ୍ନା ଲୋମାଞ୍ଚ ଦେହେ। ହଁ। ଇ ଦେହ ସାରା ଯଦି ଲୋମଯୁକ୍ତ ହେଇଥିବା, ବାଲ ମାନେ ଲୋମ ବୋଇଲେ ବାଲ। ହଁ, ହଁ। ଲୋମାଞ୍ଚ ଦେହେ ଯଦି ତାମ୍ର କେଶୀ, ତମ୍ବା ବର୍ଣ୍ଣ ପରି କଇଁରି ମୁଡ଼ି ବାଲ ହେଇଥିବା, ହଁ, ହଁ। ଯଦି ତାମ୍ର କେଶୀ ତାଂସ ବିମାନ ନ ଚ ରାଜକନ୍ୟା। ରାଜକନ୍ୟା। ରଜା ଘରେ ଜନ୍ମ ହେଇଥିଲେ ବି ସେ ଲକ୍ଷଣ ଟୁକେଲ ମାନେ ଟିକେ କମ୍ ଚଲନ ବ୍ୟବହାର ଥିସି ତାଙ୍କର। ଆଚ୍ଛା, ହଁ, ହଁ। ଭଲ ଗୁଣ ଚଲନ କାହାର ଥିସି? ଭଲ। ଶ୍ୟାମା ମୃଗାକ୍ଷୀ କୁଚକୁମ୍ଭ ଯୁକ୍ତା। ଯୁକ୍ତା। ନାଭି ଗଭୀରା। ଗଭୀରା। ସମଦନ୍ତ ପନ୍ତା। ଦନ୍ତା। ଶ୍ୟାମା ବେଲେ ବେଶୀ କଳା ନାଇଁ ଥିବେ କି ବେଶୀ ଗୋରା ନାଇଁ ଥିବେ। ହଁ। ମୃଗାକ୍ଷୀ ବେଲେ ମୃଗୁଣୀ ପରି ତାର ଆଖି ହେଇଥିବା। ଆହା। ଦାଁତ ମାନେ ସମାନ ଭାବରେ ବସିଥିବା। ବସିଥିବା। ପାଦର ଆଙ୍ଗୁଠି ମାନେ ସମାନ ଭାବରେ ବସିଥିବା। ବସିଥିବା। ଏନ୍ତା ନାରୀ ଯଦି ତୁମେ ଦେଖି ପାଇଛ, ହଁ। ବେଲେ ସେଟା ଧନଯୁକ୍ତା ଲକ୍ଷ୍ମୀବନ୍ତୀ ନାରୀ ବୋଲି କରି। ଧନଯୁକ୍ତା ଲକ୍ଷ୍ମୀବନ୍ତୀ। ହଁ, ତାଙ୍କର ଅଧିକ ଗୁଣ, କୋଟିଏ ସମ୍ପତ୍ତି ସେ ଅର୍ଜନ କରସନ୍। ଆରେ ଏଥୁ ଅନ୍ତେ ଯାହା ହେଲା ଶୁଣ ଶୁଣ ଦେଇ ମନ। ଇଟା ରତି ବିଜ୍ଞାନେ ପ୍ରମାଣ ଶୁଣ ଶୁଣ ଦେଇ ମନ। ସୁଜନ ହୋ ଶୁଣ ସୁଜନେ ଦେଇ ମନ। ପୁରାଣ ହୋ ଖୋଲି କହୁଛି ପୁରାଣର। ବାପ ଧନ। ହଇ କି ରାଧାମାଇ। ଆଗୋ ହେନ୍ତା ନାଇଁ କହନ। ଘରକେ ଫେରି ଯହନ। ନାଇଁ ଯାଏ ଗୋ ମାଇ। ମାନ୍ୟରେ ଭଣଜା, ତୁମେ ମୋର ନନ୍ଦର ନନ୍ଦନ। ହି ମୋର କଲା ବଦନ। କଲା ନି ବଲବ ଗୋ ମାଇ। ଫେରି ଯ ଗୋ ବାବୁ, ତୁମେ ତୁମର ସଦନ। ହେନ୍ତା ନାଇଁ କହନ। ଫେରି ଯହନ। ନାଇଁ ଗୋ ମାଇ। ହେନ୍ତା ନାଇଁ କହନ। ଘରକେ ଫେରି ଯହନ। ମାନ୍ୟରେ ଭଣଜା ତୁମେ ନନ୍ଦର ନନ୍ଦନ। ଏ ମୋର କଲା ବଦନ। ଫେରି ଯ ଗୋ ବାବୁ ତୁମେ ତୁମ ସଦନ। ଏ ମୋର ମନ ମୋହନ। ଫେରି ଯ ଗୋ ବାବୁ ତୁମେ ତୁମ ସଦନ। ଇ ମୋର ଡେଢ଼ ଶାଶର ପିଲା ତୁମେ ଗୋ, ଏଟା କଥା ନାଇଁ କହନ। କାଁ ହେଲା? ତୁମର ମାମୁଁ ଜାନଲେ ମତେ ଗୋ ରଖି ନାଇଁ ଦିଅନ। ତୁମର ବାପାକେ ମୁଇଁ ଦାଦା କହେଲାନ। ଦାଦା କହେଲା ନା? ତୁମର ମାତାକେ ମୁଇଁ ନାନୀ କହେଲାନ। ନାନୀ କହେଲାନ। ତୁମେ ମତେ ମାଇଁ କହେବ, ଆର୍ ମୁଇଁ ତୁମର ଭଞ୍ଜା ଲାଗବି। ତୁମେ ମୋର୍ ଭଞ୍ଜା ଲାଗବ ଗୋ ପିଲା। ଇ ମୋର୍ 1.5 ସାସର ପିଲା ତୁମେ ଗୋ, ଏନ୍ତା କଥା ନାଇଁ କହନ। ତୁମର ମାମୁଁ ଜାନଲେ ମତେ ରଖି ନାଇଁ ଦିଅନ। ଏନ୍ତା ନାଇଁ କହନ। ଘରକେ ଫେରି ଯହନ। ହେନ୍ତା ନାଇଁ କହନ। ଘରକେ ଫେରି ଯହନ। ଅନ୍ୟରେ ବଡ଼ ତୁମେ। ଏ ମନ କଲା ବଦନ। ଫେରି ଯ କାନୁ ତୁମେ ତୁମ ସଦନ। ଏ ମୋର ମନ ମୋହନ, ଫେରି ଯ ବାବୁ ତୁମେ ତୁମର ସଦନ। आपन का रास्ता अपना ली। खुद का रास्ता। ମାଇଁ ଗୋ, ପୂର୍ବର କଥା ଟିକେ ହେତୁ କର ମା। ପୂର୍ବର କଥା ଟିକେ ହେତୁ କର। ଏ ମା, କାଏ କଥା ଗୋ? ଆଗୋ କମଲେ କହୁଛେ ରାଧା ଶୁନି ଯା ବଚନ, ମୁଇଁ ତ ଦିହି ହେଲେ ତୁଇ ମୋର୍ ଜୀବନ। କମଲେ କହୁଛେ ରାଧା ଶୁନି ଯା ବଚନ, ମୁଇଁ ତ ଦିହି ହେଲେ ତୁଇ ମୋର୍ ଜୀବନ। ଆର୍ କେତେ ମତେ ଦେସୁ ତୁଇ ଗାଲି ରେ ରସାଲି, ଚୋର ନୁହେଁ ମୁଇଁ ବନମାଲି। କେତେ ମତେ ଦେସୁ ତୁଇ ଗାଲି ଗୋ ରସାଲି, ଚୋର ନୁହେଁ ମୁଇଁ ବନମାଲି। ମାଇଁ ଗୋ, ତୁମର ଲାଗି ତ୍ରେତୟା ଯୁଗେ କାଣା ନାଇଁ କରି ଗୋ ଧନ? କାଣା ନାଇଁ କରି? କାଣା କର? ବାନର ଦଲ ମାନକେ ଧରି କରି ଧନ ସେତୁବନ୍ଧ ବାନ୍ଧିଥିଲି। ହଁ। ରାବଣ ସବ ବଂଶ ନାଶି କରି ତମକୁ ଆଣିଥିଲି ଗୋ ରାଧେ। ହଁ। ଆଗୋ ତ୍ରେତା ଯୁଗର କଥା କାଏଁ ଭୁଲି ତୁଇ ଗଲୁ ନ? ରାବଣ ମାରି ଉଦ୍ଧାର ତତେ କରିଛେ ରେ ଧନ। ରାବଣକେ ମାରି କରି ଯେତେବେଲେ ଅଯୋଧ୍ୟା ଆସଲୁ ଗୋ ଧନ, କେତେ କଷ୍ଟ। ପୁଣି ଭାଗ୍ୟର ବିଡ଼ମ୍ବନା କାଣା ହେଇଗଲା ଜାନିଛ? କାଣା ହେଲା? ଅଯୋଧ୍ୟାବାସୀ ଅଗ୍ନି ପରୀକ୍ଷାକୁ ସୀତାଙ୍କୁ ଲଙ୍କାଗଡ଼ରେ ସୁନା ଦେଇଥିଲେ। ହଁ। ଇନେ ଆଉ ପାରେ ଦେଲେ ଯେ ଆମେ ବିଶ୍ୱାସ କରମୁ ଯେତେବେଲେ ବୋଲିଥିଲେ ସଖା। ଆଚ୍ଛା। ତୁମେ କାଣା କରିଥିଲ ଧନ? ଆଗୋ ପାତାଳପୁରକେ ଗଲା ବେଲେ ସତ୍ୟ କରିଥିଲୁ, ଦ୍ୱାପରେ ଆମେ ମିଲମା ବୋଲି ଯେ କହିଥିଲୁ। ଆଜି ଦେଲେ କେ ହରି ମୂଳ ଭାଲି ରେ ରସାଲି, ଚୋର ନୁହେଁ ମୁଇଁ ବନମାଲି। ଆର୍ ଗୀତେ ଲେଖେ ହରି ମୂଳ ଭାଲି ଗୋ ଛଇଲି, ଆସିଅଛେ ତୋର ଧନ। ଆମର୍ ଯେନ୍ ବାବୁ ଏକୋଇଶିଆ କି କାଣା ଚୁଡ଼ା।